ยกขึ้นเนี่ยมาส่วนแล้วเราก็คอนติเนียตี้ในแน่ๆล้วจ้ะเพราะฉะนั้นสรุปดีบอดี้เนี่ยเราก็ปฐมอุซงยัดได้เฉยมาไปปิ้งเตเตเลยโควิดขึ้นตัวเฉยมาลองไอ้มาตัวจิมเนี่ยเป็นไงจริงจังกว่าแหละไอ้มาไอ้โหลจิมชื่อหาตุมาตัวซ้อเองเนี่ยจี้ละหาจ้ะเลมาจ้ะรออจีสรุปสักกันไว้ตะขานาไปแล้วตะเตียเขาย้ายได้เฉยมาจ้ะรอปกติเลยสรุปขนาดกูต้องมิ้วสรุปกูขนาดกูต้องมิ้วผิดเนี่ยแหละดีกว่ามาอ่ําตะอย่าผิดมา เลยเปล่าเลยเปล่าตัดเต็งเสร็จตอนนั้นใช่ส่วนเลยเปล่าโควิดจ่ายมาเยอะแต่ไม่จ่ายจำนวนเฟิร์สเวฟมาพิเศษมาใช่เลยโควิดมาพิเศษบ่จำนวนกูคุบดีใช่เจนนี่เล่ามาใช่เลยส่วนดีเนี่ยจำนวนเล่ามาตัวปีอ่ะส่วนต้นเนี่ยจะว่าไอ้กายเลยแต่มาส่วนต้นล้านเนี่ยบีมาการ์ดโควิดจะเอาบ่เนาะมาที่ไอ้บ่ส่วนจำนวนปัตมาเวฟเสร็จตรงนั้นเลยย้ายหนีเนี่ย ลูน่าดูแลเขามาจนเราเยอะเลยเดี๋ยวปีรอปัตมาบ้านปีวายเขาจะรอกลุ่มพี่ยังยังรู้ใจไปจนพี่ยังยังใจแต่ยังไงมาไอ้มาดูดีอะไรอย่าไปรอสังเกตว่าสังเกตว่าสาวเวนเวนอะไรใช่ไหมใช่ยัยอะส่วนดูดีอะใช่ปีรอกูจะให้มาดูลงว่าโอลิมิเนบอลดูดูเองเลยยาวตรงใจเนี่ยมาปูบันนะจนเรามาช่วยตัดตาลีเนี่ยเด็กเกี่ยวมาโอ้หรือว่ามาจำไม่เนี่ยยิ่งเยอะแต่ปงใจเนี่ยกลุ่มแก้มเหมือนวิวตีชาลีใหญ่ปีรอมาปีตัวอะ ตรงกาลน่าเลยยังไงตรงยังไงคำว่าตัวเลยมาที่ไอพีเดไอเราสองข้าวสวยลงมาจนเราเองแก้มอพยพอะไรที่แก้มเหมือนมียายๆคำว่าแต่มีด้าจู่ลูซี่เด็ดเด็ดเพี้ยไรแต่ยังไม่เดียวเนาะส่วนยกเช่นเนี่ยมาส่วนแล้วจนเราคอนติเนียตี้ในแน่เลยจำไหมเอาจ้ะดีกว่าดีหัวไปบ่บอดี้สตรัคเจอร์ไปลุ่มยันส่วนดีบอดี้เนี่ยจนเราปัตมาอุจงยัดได้เฉยมาไปปิ้งเตเตเลยเอเมน ก็ไม่เพียงตัวเฉยมาลองไอ้มาตัวจิมเนี่ยเป็นยังไงจริงจังกว่าแหละไอ้มาไอ้โหลจิมเชี่ยฮะตู้มาตัวโซ่เองเนี่ยจี้เลยฮะจ้ะดูเลมาจ้ะรออจีสรุปสักการณ์ไว้ที่ขานาเบลแต่ไอ้ตัดยาเขาใหญ่ได้เฉยมาจ้ะรอปมแมนเลยสุดขานาโก้ต้องมิวจ้ะก็คือขานาโก้ต้องมิวเพียงเนี่ยแหละที่การมาอ่ะมาตีอาเพียงมาฮะปัตมาไอ้เนี่ยเลยเอาเนี่ยเลยสู้อยู่เลยยาเลยอ่ะดูดิอ่ะแต่ซีซันที่มาเราไม่รู้ปมจะนี่เนี่ยไปจะกูเล่ก
ော့လိပ်ပြတယောက်တည်းอ่ะပဲပြဿနာဖြေရှင်းရတော့မျိုးမဟုတ်ဘဲနဲ့အကုန်လုံးဖြေရှင်းတာရဟာလေဟိုပထမစီဇန်1တော့ဆိုလိပ်ပြတက်ပဲဖြေရှင်းတဲ့ခါကျတော့လိပ်ပြဟိုပရိသတ်တွေကသူကညံကြီးချိန်လာပါအဲ့လိုမျိုးတွေပြောကြတယ်ပေါ့ဒါပေမဲ့အခုစီဇန်2မှာကျတော့ဒါပေမဲ့သူကလုံးဝဒီတန်းမှာတော့လုံးဝဟိုဘယ်လိုပြောမလဲ genius ပဲဒါပေမဲ့အကုန်လုံးအဖွဲလိုက်လောက်ရတဲ့ဟာကြီးပိုများလာတဲ့ခါကျတော့ဒီစီဇန်2ကပို့ပြီးတော့ script အနေနဲ့ပြောရမယ်ဆိုပိုကောင်းတယ်ပို့ပြီးအရန်ကောင်းတယ်တယောက်ချင်းစီရဲ့ character အရန်ပေါ်တယ်ပေါ့နော်ဆိုတော့ဒီ season 2ကလုံးဝမိုက်တယ်ပြီးတော့ team sound ကလည်းကျွန်တော်တို့အဲဒီ OST ပေါ့နော် team sound တော့မဟုတ်အဲ OST ကလည်း Daniel Saw ကဒီ season 1မှာ season 1နဲ့စုရဆိုတော့တကယ်ကိုဂုဏ်ယူကြကောင်းတယ်အခု season 2မှာလည်းတကယ်ကိုနာမည်ကြီးရဲ့ Korean Mon ပေါ့နော် Korean Mon ကနေဝင်ဆိုပေးထားတယ်အလိပ်ပြတဲ့ချင်းဆိုတော့အဲ့တဲ့ချင်းလည်းနောက်စုရအများကြီးရပါစေလို့ဆုတောင်းပေးတော့ဟုတ်အဲ့ဒီအမတ်တရားကခုနပြောတဲ့အတိုင်းပဲအများကြီးပေါ့ကျွန်တော်တို့ကိုဗစ်တေချာမှာဖြတ်တန်းရတယ်ဆိုတော့ပန်းရောင်ချယ်နေဆိုရင်လည်းအမတ်တရားအများကြီးပန်းရောင်ချယ်ဆိုအရန်ရန်ကြောက်တယ်ဆိုတော့တစ်ချိန်လုံးကျွန်တော်တို့ဟန်းကျယ်လာလာပေးရော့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 ဆိုတော့အဲ့ဒါလေးကတော့တကယ်အမတ်တရားဖြစ်တယ်တစ်ချိန်လုံးဟန်းကျယ်လာလာပေးခါရော့ရော့တူရှူတီလုံးကသူကဒီဟာကြီးသူ့အကြောက်ပြောဟန်းကျယ်စပွန်ဆာပေးတာတော့ကျွန်တော်တို့မှာပန်းရောင်ချယ်ရှိပါတယ်ဆိုတော့သူအများနောက်တော့ဆိုတော့အဲ့လေရှိတယ်ပြီးတော့ဒီတပွဲသားလုံးနဲ့တနှစ်လုံးဖြတ်တန်းတဲ့အခါမှာအရင်ရင်းနှီးပြီးသားတစ်ခုပိုရင်းနှီးသွားပြီးတော့တအိမ်နဲ့စုနေတဲ့အခါကျတော့ပိုဆိုးပဲမနှံ့မုန်းလင်းလာတဲ့သူတို့ပဲညအိမ်လည်းသူတို့ပဲဆိုတော့အမှတ်တရရဲ့အများကြီးပါအခုဆိုရင်လည်းဒါ season 3 4 5လောက်ထိသွားမှဆိုတော့ကျွန်တော်တို့ကအခုဆိုအရင်ပိုရင်းနှီးသွားပြီ season 1မှဆိုရင်အကုန်လုံးကပထမဆုံးတွေ့လို့ကျွန်တော်နဲ့မြန်နိုးအိမ်နဲ့ပဲတွေ့ဘူးอ่ะဆိုတော့ကျွန်တော်လူနေတဲ့ကျတော့ခင်တော့ခင်တယ်ဒါပေမဲ့ပြောစားတဲ့ဘက်မှာမတွေ့ဘူးအဲ့အခု season 2မှာကျတော့အရန်ကို chemistry meet ရဲ့ခါကျတော့အရန်လှုပ်လို့ကောင်းပါတယ်ဟုတ်28နှစ်မှာတော့ season 2ပတ်သက်ပြီးသူဖြစ်စတဲ့ဒီနေရာတွေကျတော့ပြောပါပရိသတ်တွေအရန်ကြိုက်ကြမှာပါ season 1ထက်ကို season 2ကအရန်ကောင်းတယ်ပေါ့နော်ဟိုဒီ protection ပိုင်းရော
writer ရော general ဒီ guest တွေအားလုံးကတော့ inline အတိုင်းစူးစမ်းထားတယ်ခုနအမားလေးပဲဒီ covid ကြောက်ပေါ့နော်အဲဒီ continuity လေးနည်းနည်းခဏကိုပိန်လိုက်ဝါလိုက်လေးဖြစ်နေစမင်းတူလိုက်ရှိလိုက်လေးနည်းနည်းဖြစ်နိုင်တယ်ပေါ့ဒါလေးပဲရှိပါပါဟုတ်အာကျွန်တော်အပီအတွက်ဒီနေ့ဒီချိန်ထိတယောက်ချင်းစီကိုကျေးဇူးအများကြီးတင်ပါတယ်ခင်ဗျာအာဆက်လက်ပြီးလဲကျွန်တော်အကောင်းဆုံးဒီ2021ပေါ့နော်2021ကတော့ကျွန်တော်ပလန်တွေအများကြီးချရတယ်အများကြီးစူးစမ်းမယ်အာဆက်လက်ပြီးဝန်ရအပီကြပါအောင်လို့ပြောချင်ပါတယ်ခင်ဗျာကျေးဇူးအများကြီးတင်ပါတယ်